ເຮີ້ຍ, ໃນເວລາທີ່ເຮົາເງິນໝົດ, ໃນເວລາທີ່ເຮົາບໍ່ມີເງິນ, ແລ້ວໃຜຈະຢາກຊ່ວຍເຮົາບໍ່? ແລ້ວມີໃຜຢາກຈະຄວາມທຳຮູ້ຈັກກັບເຮົາບໍ່? ແລ້ວມື້ນີ້ ເຮົາຈະມາເລົ່າກ່ຽວກັບຊີວິດຈິງຂອງເຮົາໃຫ້ເຮົາຟັງວ່າ ເງິນນັ້ນໂຄດສຳຄັນໃນຊີວິດຂອງເຮົາເລີຍ. ວັນໜຶ່ງ ຂ້ອຍໄປເຮັດວຽກຢູ່ຫ້ອງການໃດໜຶ່ງ, ແຕ່ວ່າຂ້ອຍບໍ່ມີເງິນໃຊ້ ຈົນກວ່າຂ້ອຍໄດ້ຂໍພັກໄປຢູ່ໃນວັດເປັນສັງກະລີວັດ ໄດ້ເວລາ 3 ເດືອນ. ໃນເວລາທຳອິດຂ້ອຍເຮັດວຽກໄດ້ 1 ເດືອນ ແລ້ວໃຜໆກໍຢາກຮູ້ຈັກ, ທຳຄວາມຮູ້ຈັກ. ໃນເວລານັ້ນ ຂ້ອຍກໍມີເງິນ ແລະ ມີຄຳ ແລະ ມີລົດໃຫຍ່ຂີ່, ແລ້ວຂ້ອຍກໍໃຊ້ຄຳບັກໃຫຍ່, ໃຊ້ໂທລະສັບລາຄາແພງໆ. ແຕ່ນັ້ນມາ ຂ້ອຍລົ້ມເຫຼວໃນທຸລະກິດ, ຂ້ອຍເລີຍບໍ່ມີເງິນ, ແລ້ວຂ້ອຍກໍຂໍຄວາມຊ່ວຍເຫຼືອຈາກໝູ່ຄູ່ ແລະ ເພື່ອນຝູງທີ່ເຮັດວຽກນຳກັນ ແລະ ໝູ່ຄູ່ທີ່ເຄີຍຮູ້ຈັກ ແລະ ສະໜິດ. ໃຜໆກໍບໍ່ຢາກຊ່ວຍ ແລະ ໃຜໆກໍບໍ່ຢາກຍື່ນມືມາຊ່ອຍເຮົາໃນເວລາທີ່ເຮົາເດືອດຮ້ອນ. ຂ້ອຍກໍເລີຍໄປຢູ່ໃນວັດ ແລະ ຂໍເປັນສັງກະລີວັດໃນວັດແຫ່ງໜຶ່ງ. ແລ້ວຂ້ອຍກໍຢູ່ກິນເຂົ້າວັດ ແລະ ນອນໃນວັດເປັນເວລາ 2 ຫາ 3 ເດືອນ. ແລ້ວໃຜໆກໍຖາມວ່າ ເຈົ້າພັກຢູ່ໃສ? ຂ້ອຍພັກຢູ່ໃນວັດ. ແລ້ວແຕ່ນັ້ນມາ ຄົນຢູ່ໃນຫ້ອງການ ແລະ ຄົນເຮັດວຽກ ແລະ ໝູ່ຄູ່ ໃຜໆກໍບໍ່ຢາກສົນໃຈ, ແລ້ວໃຜໆກໍລັງກຽດເຮົາເປັນແປກໆ. ຈາກຄົນທີ່ເຄີຍຮັກແພງກັນ ແລະ ຈາກຄົນທີ່ເຄີຍຍິ້ມແຍ້ມແຈ່ມໃສນຳກັນ, ແລ້ວໜ້າຕາກໍປ່ຽນສີ. ແລ້ວມີຜູ້ສາວຜູ້ໜຶ່ງທີ່ໜ້າຮັກ ແລະ ງາມຫຼາຍ ທີ່ຫຼົງມັກເຮົາໃນຕອນນັ້ນ ແລະ ເຮົາກໍຫຼົງມັກເຂົາ, ແຕ່ເຂົານັ້ນກັບງຽບກິບ ແລະ ບໍ່ຕອບແຊັດເຮົາເລີຍ ແລະ ເຮົາທຳທ່າວ່າຈະສົນໃຈ ແລ້ວພະຍາຍາມຕໍ່ ແລະ ພະຍາຍາມແຊັດຫາເຂົາ, ແຕ່ເຂົານັ້ນບໍ່ເຄີຍຕອບກັບມາເລີຍ. ນັ້ນເຫດຜົນທີ່ວ່າເງິນນັ້ນໂຄດສຳຄັນໃນຊີວິດຈິງຂອງເຮົາ, ເພາະເງິນກໍຄືທຸກຢ່າງ ແລະ ເງິນເປັນທີ່ຕັດສິນ ແລະ ທຸກຢ່າງ. ເມື່ອເຮົາຂາດເງິນແລ້ວ ບໍ່ມີໃຜຢາກຈະສ້າງຄວາມສຳພັນ ແລະ ສ້າງຄວາມຮັກແພງຕໍ່ເຮົາເລີຍ. ນັ້ນແຫຼະ ຊີວິດຈິງກໍຄືຊີວິດຈິງ. ເງິນເປັນສິ່ງທີ່ສຳຄັນ. ນີ້ແຫຼະເຂົາວ່າ ເງິນບໍ່ແມ່ນທຸກຢ່າງ, ຢາກໄດ້ທຸກຢ່າງຕ້ອງໃຊ້ເງິນ. ນັ້ນແມ່ນຄວາມຈິງອີ່ຫຼີ. ເງິນນັ້ນຄືພະເຈົ້າ, ພີ່ນ້ອງເອີຍ. ໃນເວລາທີ່ຂ້ອຍມີເງິນ, ມື້ນັ້ນຂ້ອຍຢູ່ວັດແລ້ວ ຂ້ອຍໝົດເນື້ອໝົດໂຕ, ແລ້ວຂ້ອຍຖືກຫວຍ ຖືກລົດຕະລີ ໃນເວລາ 100,000 ບາດ, ແລ້ວຂ້ອຍລົງເຟສບຸກ ເຮັດໃຫ້ໝູ່ຄູ່ເພື່ອນຝູງທີ່ເຄີຍດູຖູກຂ້ອຍ ແລະ ບໍ່ຢາກສົນໃຈຂ້ອຍໃນເວລາຂ້ອຍລົ້ມ, ໃນເວລາຂ້ອຍເດືອດຮ້ອນ, ແລ້ວເຂົາກໍມາທັກແຊັດຂໍ້ຄວາມ ແລ້ວໂທຫາ ທຳທ່າຮັກແພງ ເປັນຈັ່ງໃດ? ແຊັດມາວ່າເປັນຈັ່ງໃດ? ສະບາຍດີບໍ່? ແລ້ວກໍຕອບກັບວ່າ ໂອ້ຍ ຄິດຮອດຫຼາຍ ວ່າຊັ້ນ. ແລ້ວເຂົາກໍຢາກຈະຊວນເຮົາໄປນີ້ໄປນັ້ນ ໄປຫຼິ້ນ ເພື່ອເຂົາຈະໄດ້ຢາກກິນເຫຼົ້າກິນເບຍ ແລ້ວຢາກກິນຢາກໃຊ້ເງິນນຳເຮົານັ້ນ. ແລ້ວເຂົາກໍອິດສາເຫັນເຮົາຖືກຫວຍ ແລະ ເຂົາກໍຢາກໄດ້ເງິນເໝືອນລາວ ແລະ ເຂົາກໍຢາກຖືກຫວຍເໝືອນລາວນັ້ນ. ແຕ່ກົງກັນຂ້າມ, ໃນເວລາທີ່ລາວເດືອດຮ້ອນ, ເງິນໝົດນັ້ນ, ເຂົາກໍໄມ່ສົນໃຈລາວເລີຍ. ໃນເວລາລາວໃຊ້ເງິນໝົດ, ເຂົາກໍໄມ່ໃຫ້ລາວຢືມ. ແລ້ວລາວແຊັດຖືກຢືມ, ເຂົາວ່າ ອ້າວ ເງິນທີ່ເຈົ້າຖືກຫວຍ ຖືກລົດຕະລີມື້ນັ້ນ ເຈົ້າໃຊ້ໝົດແລ້ວແມ່ນບໍ່? ຂ້ອຍກໍຕອບວ່າ ແມ່ນແລ້ວ, ຂ້ອຍໃຊ້ໝົດແລ້ວ. ແຕ່ເຈົ້າຕິດແນວໃດ ໃຊ້ແນວໃດ ຄືວ່າໝົດແທ້? ຂ້ອຍບໍ່ມີເງິນໃຫ້ດອກ. ເຂົາກໍຕອບແນວນັ້ນ. ແຕ່ວ່າເຂົາຄືວ່າເຮັດແນວນັ້ນກັບເຮົາ? ໃນເວລາເຮົາລົ້ມ ພັດວ່າປ່ຽນເປັນຄົນລະຄົນເລີຍ. ນັ້ນລະ ຄົນເຮົາ ຖ້າບໍ່ມີເງິນ ບໍ່ມີໃຜຢາກຮູ້ຈັກ ແລະ ບໍ່ມີເງິນ ບໍ່ມີໃຜຢາກສ້າງຄວາມສຳພັນ ແລະ ບໍ່ມີຜູ້ໃດມາຮັກແພງກັບເຮົາດອກ. ສະໄໝນີ້ແມ່ນໃຊ້ເງິນເທົ່ານັ້ນ. ສຳລັບຜູ້ໃດມີເງິນ ຄືວ່າມີລາສີ ລາສີຈັບ ແລະ ສ້າງຄວາມຮັກແພງຕໍ່ຄົນອື່ນໄດ້ງ່າຍ. ໃຜໆກໍຢາກເຂົ້າຫາ ໃຜໆກໍຢາກຮູ້ຈັກ. ນັ້ນລະຄຳວ່າເງິນ ພີ່ນ້ອງເອີຍ. ຜູ້ໃດບໍ່ເຊື່ອກໍລອງເບິ່ງ. ຜູ້ໃດໃນອາຍຸເວລາ 25 ປີຂຶ້ນໄປ ຈະເຂົ້າໃຈຄຳວ່າເງິນ ທີ່ສຳຄັນທີ່ສຸດຄືທຸກຢ່າງ ພີ່ນ້ອງເອີຍ. ເອົາ ຂໍຂອບໃຈພີ່ນ້ອງເຮົາໄດ້ຟັງແຕ່ເທົ່ານີ້. ຄລິບນີ້ຈົບພຽງເທົ່ານີ້ ແລ້ວຂໍຝາກພີ່ນ້ອງເຮົາກົດຕິດຕາມແດ່ເດີ ຫຼື ຄອມເມັນກໍໄດ້ ເພື່ອເປັນກຳລັງໃຈ ແລະ ເພື່ອເຮົາປັບປຸງໃຫ້ດີຂຶ້ນ. ສາທຸ ຂໍຂອບໃຈ.